ምን ተለቪዝዮን ኤርትርያ ሰላመት ዲብ ቀድም፣ እግል እላ ሰዓት እላ ዱሉይ ለሀለ አኽባር ቀበት ዐድ ወኻርጅ ቀድምኩም። ከትሰልፍ ለዐባይ አርእስ ለአኽባር። ዮም 14 ጃንዋሪ እበ ለገብአ ምርመራታት ላቦራቶሪ 209 መዋጥኒን እብ ኮሮና ቫይረስ ጸበጠው። እት እቅሊም ምግብ ለሀላ ከዛናት ወአሽራም ዲብ ዐማር መስኖ ዶር ዐቢ ለአገደ ክም ሀለ ተሐበራ። ዲብ ተኾምቢያ ወድዋራ ዲብ አጥራፍ መሓዝ ጋሽ ጋምል ለሀላ ጀራዲን ዶር ሰኒ ቀድም ሀላ። እብ ኮቪድ 19 አሜሪካ እተ ሐልፈ 24 ሰዓት 4300 ነፈር ሞተው። መትቃውመት ጀሃት ሊብያ እግል ናይ ሰነት 2021 ማልየት ሳደቀው። ስሉሓም መትቃውመት ጀሃት ጅምሁርየት ምግባይ አፍሪቅያ ዐመልያት ዐስከርየት ለአደቅቡ ሀለው። መርሐባ ብኩም እብ ድግማን። ዲብ ተፋሲል ለአኽባር እግል ንትዓደ ሰልፍ ሐብሬ ምን ውዛረት ዓፍየት። ዮም 14 ጃንዋሪ እት መራክዝ ክልኩል ወሐማይም ለልትረአው ዲቡ ቅረፍ ናይ አቃሊም ምግብ፣ ጋሽ በርከ ወግብለት እበ ለገብአ ፍሑሳት ላቦራቶሪ 209 መዋጥኒን እብ ኮሮና ቫይረስ ክምሰል ሐመው እኩድ ሀላ። ምን እሎም 41 እት እቅሊም ምግብ በህለት 36 እት መራክዝ ክልኩል፣ 50 ዲብ ሐማይም ለልትረአው ዲቡ ቅረፍ አስመራ፣ 32 ዲብ መርከዝ ክልኩል ሻምብቆ እቅሊም ጋሽ በርከ፣ 136 ህዬኒ ዲብ መርከዝ ክልኩል እቅሊም ግብለት፣ 78 ዲብ ሰንዓፈ፣ 14 ዲብ ዖበል፣ 13 ዲብ ማይ ድማ፣ 12 ዲብ ዐዲ ቀይሕ፣ ሰቦዕ ዲብ ማይ ምነ፣ ሐምስ ዲብ ዐዲ ኳላ፣ አርበዕ ዲብ እንዳ ገርግስ፣ ክልኤ ዲብ መንደፈራ ወሐቴ ህዬኒ ዲብ ዐዲ ኮቶዮ ራግዳም ለጸንሐው ቶም። እሊ ክእነ ዲብ እንቱ 78 ዲብ እቅሊም ምግብ ህዬ ክልኤ እት እቅሊም ዐንሰበ፣ እብ ዓመት 80 ዲብ እስብዳልያት እንደ ሰክበው መራዐየት ሕክምና ትገብእ እግሎም ለጸንሐው መዋጥኒን እንደ ሐየው አስክ አብያቶም ሱርሓም ህለው። እብ አሳስ እሊ፣ እብ ዓመት ዕልብ እብ ኮሮና ቫይረስ ለሐመው መዋጥኒን አስክ ዮም 1805 ባጽሕ ህላ። 1014 ምን እሎም እንደ ሐየው ለትሳረሐው ዲብ ገብኦ፣ ስስ ህዬኒ እብ ሞት ለትፈንተው ቶም። ወ785 ህዬ ልሳዕ ዲብ እስብዳልያት ህለው። ውዛረት ዓፍየት 14 ጃንዋሪ 2021። እት እቅሊም ምግብ ለሀላ ከዛናት ወአሽራም ዲብ ዐማር መስኖ ዶር ዐቢ ለአገደ ሀላ። ታምም ጽበጡ ምን መንሱር ዑስማን። እት አቅሊም ምግብ ለህላ ከዛናት ወአሽራም ምን አድመኖት ቀረቦት ማይ ጽሩይ እንደ ሐልፋ፣ ዲብ ዐማር መስኖ ዶር ዐቢ ለአገደ ክም ሀላ፣ ምን ፈርዕ ዐማር ብናእ ናይለ አቅሊም ለትረከበት ሐብሬ ተአፍህም። መስኡል ፈርዕ ብንየት ተሕትየት ሐርስ ኢንጅኔር አብርሃም ዳንኤል እግል ኤሪና እት ለሀበየ ሐብሬ፣ እብ ደረጀት አቅሊም ዝያድ 2000 ሄክታር እግል ለአግምል ለቀድር 83 ከዛናት ወአሽራም ክም ሀለ ሐቆለ ሸርሐ፣ እትለ ሰነት እላ እስክ 70 ሚልዮን ምትር ሙክዓብ ክም ጸብጠ ሐበረ። እት ሰነት 2020 እብ 12 ሚልዮን ናቅፋ እት ምዴርየት ጋላ ነፍሒ፣ በሪኽ ወሰረጀቃ አርበዕ ሐዳይስ ከዛናት እንደ ትበነው ክም ደሐረው፣ እት ዳራት ደዋይሕ ግልዕማ እብ ዝያድ 2.7 ሚልዮን ናቅፋ ከዛን ልትበነ ክም ሀላ ለሐበራ ኢንጅኔር አብርሃም፣ እሊ ኩሉ እንደ ትወሰካ ዲብ ገማል ሐርስ እብ ዓመት እተይ ሐምለ ወፍሬታት እብ ፍንቱይ ፍገሪት ዐባይ ወደ ክም ሀላ ሸርሐ። አንፋር ናይለ ፈርዕ ኢንጅኔር ቢንያም ሀይሌ ወኢንጅኔር ሕሩይ አማንኤል እብ ጀህቶም፣ ለከዛናት ወአሽራም ዲብ አትመሞት ጠለብ ዐዳጋታት ወአትሓየሶት ዐውል ዶር እተይ ሐርስ እብ ቀሊል ለልትርኤ ክም ኢኮን ሐቆለ ሸርሐው፣ እት ሒን ከረም እብለ ልትደረ ወሓይዝ እብ ለብዕ እግል ኢልትመለእ፣ ዲብ ሐስያት ለገብእ ፊራሮ ወሸቅየት አክረት እብ ለትደቀበ እግል ለአተላለ ትፋቀደው። ሙደራእ ድዋራት ወስካን ግሌዕ ምዴርየት ጋላ ነፍሒ ወጉሪታት ምዴርየት ሰረጀቃመ እብ ጀህቶም፣ ሕኩመት ዲብ ድዋራቶም እብ ለበኔቱ ከዛናት እት ሰነት እስክ ሰለስ መረት እግል ለአግምሎ ቃድራም ክም ህለው ሐቆለ ሐበረው፣ ክዙን ለሀለ ማይ እብ ንዛም እንደ ልትነፈዖ፣ እግለ ከዛናት ወአሽራም ምን ለብዕ እግል ዳፍዖት ክም ሸቁ ገለድ በይአው። ዲብ ተኾምብያ ወድዋራ ሙዴርየት ጋሽ ለዓል፣ ዲብ አጥራፍ መሓዝ ጋሽ እብ መሕበር ወእብ ብሕታ ገምል ለሀላ ጀራዲን፣ አብካት ሽቁል ዲብ ፍትሐት ወጠለብ ዕዳጋታት ዲብ አትመሞት ዶር ውቁል ቀድም ሀላ። አሚን ዓም መሕበር መፍርየት ሐምለ ወፍሬታት ተኾምብያ ወድዋራ ሰይድ አለም ገብሩ እተ ለሀበየ ሐብሬ፣ ዲብ ድዋሮም ለሀላ አርዛቅ አርድ ወማይ እብ ዋጅብ ዲብ ፍዕል ክምሰል ልውዕል እንደ ገብአ፣ እብ ዐውል ራትዕ ቀረቦት ሐምለ ወፍሬታት ዕዳጋታት ሙዲርየቶም ወብዕዳት ሙዲርያት ዲብ ለአተሞ ዲባ ደረጀት ክምሰል በጽሐው ሸርሐ። እት ረአስ ከማለት ለጠለባት ዕዳጋታት እግል ብዝሓም መዋጥኒንማ አብካት ሽቁል ክሉቅ ሀላ ለቤላ አሰይድ አለም፣ ዲብ ለሐድ 400 ሄክታር ጀራዲን ለሸቅያ ወተጅርበት እንደ ረክባ ለነብራ ብዝሓት ዓይላት ክምሰል ህለያ ሐበራ። መግምለት እብ ጀህቶም እብ ጅህድ ናይ ብሕታ ወእብ ምክር ምህነት ባጽሓመ ለህለው ደረጀት እብ ጠወሮት ፈርያቶም እብ ጅንስ ወብዝሐ እግል ረዘቆት ለቦም ናይ መብደእ ላቱ ነዋቅስ እብ ዐውል ራትዕ እግል ልዳለው እግሎም ጠልበው። ዲብላ ጀራዲን ለሸቅያ መፍርየት ዓይላት እተ ለሀበያሁ ረአይ ሄኒ እባ ረክበያሁ በክት ናይ ሽቁል አምዕላይ መንበሮሀን እግል ልምርሓ እት ረአስ ቅድረተን ናይ አግምሎት ልመድ ወተጅርበትመ ክምሰል ለጠወረያ ሸርሐያ። እት አጥራፍ መሓዝ ጋሽ ለህሌት ሽብህ መዲነት ተኾምቢያ ለበዝሖ ስካና ምስል ጀራዲን ወመሓዝ ጋሽ ለልትጻበጥ ሐያት ለመርሖ ቶም። ዲብ ምዴርየት ሐጋት ዲብ አካን ድያናት ወመዳርስ ለገብእ ወራታት ሸቲል እብ ለትደቀበት እግል ለአተላለ ሊካት ቀደመት። እት ምዴርየት ሐጋት ዲብ ሐረት መዳርስ፣ መአሰሳት ሕኩመት ወአብያት ሰከን ለገብእ ወራታት ሸቲል ለለደምዕ ሰበት ቱ፣ እብ ለትደቀበ እግል ለአተላለ ክምሰል ወጅብ ትሸርሐ። ረአዮም እግል ኤሪና ለሀበው ሽማግለ ዐድ፣ ክም ክፋል ናይላ ባዶብ እግል ጋብሆት እግል ገማለት አርድ እብ ክል ድዋራት ለገብእ ጅህድ፣ ዲብ ሐራት መሳጅድ ወከናይስ ክምሰልሁመ ዲብ ሐራት መዳርስ ወመአሰሳት ለትትነሰእ ምስዳር ሸቲል እበ ለገብአ ዲቡ መራዐየት ፍገሪት ሰኒ ሰበት ለህይብ አትናያት እግል ልግበእ ዲቡ ወእግል ለአተላለ ክምሰል ወጅብ ሐበረው። መንፈዐት ወዶር ዕጩይ ምን ለዐል ለህይቡ ግርመት ወዕዛል ቱ ለቤለው ለሀይበት ረአይ ለለትሐዘ መራዐየት ወዐቂብ ሐቆ ገብአ ዲቡ፣ ዲብ አድመኖት ድዋር ወጋብሆት ሓላት ጀው ፍገሪት ዐባይ ሰበት ለህይብ፣ መአሰሳት ወዓይላት ለወድያሁ ወራታት ሸቲል እብ ገበይ ጅግራ ዶል ገብእ ለሔሰ ፍገሪት እግል ልትረከብ ምኑ ክምሰል ልትቀደር ሸርሐ። መስኡል መክተብ ውዛረት ሐርስ እት ሙዴርየት ሐጋት አሰይድ ኢዮብ ተስፋይ እተ ለሀበየ ሐብሬ፣ እተ ሙዴርየት እብ ዓመት እት መዲነት ሐጋት ሄነ ፍንቱይ እተ ለሐልፈ ሰኖታት እግል ስካን፣ መአሰሳት፣ አካናት ድያናት ወመዳርስ እብልሃ ምን ለትወዘዐ አላፍ ሸትል ለበጽሐ ምኑ ፍገሪት ሰኒ ክምሰል ትረከበ ምኑ ሐቆለ ሸርሐ፣ ስካን እብ ለሔሰት እግል ልሽቀው ዲቡ ትፋና። ሐይሳም መጣብለትና ዲብ አኽባር ኻርጅ እግል ንትዓደ። ዲብላ እብ ትሉሉይ አምዔላት እብ ኮቪድ 19 ለተላ ለትወቀለ ዕልብ ሞት ዲብ ልትሰጀል ዲባ ለጸንሐ እቱ ወቅት፣ አሜሪካ እተ ሐልፈ 24 ሳዐትመ 4300 ነፈር ክምሰል ሞተው ትሸርሐ። ታምም ጽበጡ ምን ዐብዱ ዑስማን። ዲብላ እብ ትሉሉይ አምዔላት ዲብ ኮቪድ 19 ለተላ ለትወቀለ ዕልብ ሞት ለዲበ ልትሰጀል ለጸንሐ አሜሪካ፣ ዲባ ሐልፈ 24 ሳዐትመ 4300 ክምሰል ሞተው ሸረሐ። እለ ገሽለት ኮቪድ 19 ዲብለ ደውለት ምን ትትርኤ ዲብ ቀበት 24 ሳዐት ለሰጀለ ለትወቀለ ክምሰልቱ ተሐበረ። ዲብ አሜሪካ እብ ዓመት ዕልብ እብ ኮሮና ቫይረስ ለሐመው ዝያድ 23.6 ሚልዮን ናይለ ሞተው ሄኒ ዝያድ 394 አልፍ ባጽሕ ሀላ። እምበል እሊ ዲብ ብሪጣንያ ዲበ ለሐልፈ 24 ሳዐት ገሽለት ኮቪድ 19 ምነ ልትርኤ ቀበት ሐቴ አምዕል ምነ ለሰጀለ ለትወቀለ ክምሰልቱ ለሸርሐ፣ 1564 ዐደድ ሞት ክምሰል ጀረ ተቃሪር ዓፍየት ናይለ ደውለት ሸርሐው። ምስል እሊ ናይለ ሐልፈ 24 ሳዐት እንደ ትወሰከ ዕሙማይ ዕልብ እብ ኮቪድ 19 ናይለ ሞተው ሐድ 85 እልፍ ዲብ በጽሕ፣ ብሪጣንያ ለትወቀለ ዕልብ ሞት ለሰጀለት ዲበ ደውለት ዲብ አውሮበ ገብአት ህሌት። ዲብ ብሪጣንያ እብ ዓመት ዕልብ እብ ኮቪድ 19 ለሐመው አንፋር ዝያድ 3.2 ሚልዮን ባጽሕ ሀላ። ሕኩመት ብሪጣንያ እግለ ገሽለት እግል ራቀቦት ትሩድ ሐዝር ሐረካት እንዴ ወዴት መዋጥኒን ምን አብያቶም እግል ኢልፍገሮ ቀራር ሕሉፍት ክምሰል ህሌት ለልትአመር ቱ። እሊ ክእነ እት ሀላ፣ እግል ሰልፍ መረት ዲብ ብሪጣንያ ወግብለት አፍሪቃ ለትረአ ውቁል ጠቢዐት ዐደዮ ለቡ ሐዲስ ጅንስ ኮቪድ 19 እትሊ ወክድ እሊ ዲብ ሕምሰ ድወል ወውላያት ሙዱድ ክም ሀላ መነዘመት ዓፍየት እድንያ ሐበረት። መትቃውመት ጀሃት ሊብያ እግለ ናይ ሰነት 2011 ማልየት እንደ ሐበረው፣ ስታት እግል ለአፍግሮ ዲባ ለለአቀድር ንቃጥ ለሀትኮ ክምሰል ህለው ወሳይል እዕላም ሸርሐያ። እላ ምስዳር እላ ዲባ እብ አርዛቅ ቤትሮል ታጅረት ላተ ደውለት እግል ሰኖታት ለአተላለ ነዓር እብ ገበይ ዲፕሎማስየት ሐል እግል ልርከብ ገብእ ለሀላ ጅህድ ገጽ ቀደም እግል ለአሳድሩ ክምሰል ቀድር ለሐብሮ። ለእት መዲነት ብሬጋ ገብእ ለሀላ ህድግ ሐቆለ ወጠንያይ ባንከት ሊብያ ዐደድ ሰርፍ ማል ዲናር እብ መጆብ ዶላር ናይ አሜሪካ ዲብላ ደውለት አክል ሕድ እግል ልግባእ ለሓለፈቱ ቀራር ሐቆ ዎሮት ወርሕቱ ለተላ። እብ ክልኢቶም ጀሃት ለዳላ ይማም ወጠንያይ ማልየት ናይ ሰነት 2011 እትለ ናይ መትዓደይ ወቅት ዲበ ደውለት እግል ትምራሕ ለትትሐረ መትዓደይት ሕኩመት እግል ልራቅብ ቱ። መትቃውመት ጀሃት ሊብያ ተደንጎባ ናይ እላ ሰነት ጎና ሕርያናት መጅልስ ወረኣሰት እግል ልግባእ ክምሰል አተፈቀው ልትአመር። ስሉሓም መትቃውመት ጀሃት ጅምሁርየት ምግባይ አፍሪቅያ መዲነት ባንጊ እት ሐን መራቀበቶም እግል ሊደው ዐመልያት ሰበት አደቀበው፣ ሓለት ኢመስኩበት ናይላ መዲነት ዝያድ ክምሰል ትኬለማ ልትሸረሕ ሀላ። እት ፍንጌ ጄሽ ወሕኩመት ስሉሓም እት አድዋራት መዲነት ባንጊ ሐርብ ድቁብ ገብእ ክምሰል ሀላ ናይ ቅሩብ መተቅብለት ሸርሖ። ለስሉሓም እብ ፍንቱይ ሐቆላት ዮም 27 ዲሰምበር ለገብአ ሕርያን ረኣሰት ድድ ሕኩመት ለወድው ዐመልያት እብ ለፈይሐ ክምሰል ለአተላሉ ልትሀደግ። ዲብለ ሕርያን ለተዐወተ ረኢስ ፋውስቲን ተዋዴራ ድድ ስሉሓም ለገብእ ዐመልያት እግል ሊዚድ ክምሰልቱ ክም ሐበረ ለልትዘከር እት ገብእ፣ እበ ተሀየበ ሸርሕ ለስሉሓም መዲነት ባንጊ ዲብ ሐን መራቀበቶም እግል ለአቱ መዳላይ ወዱ ክምሰል ጸንሐው እግለ ሓለት ለታብዖ ጀሃት ሸርሖ። እለ ሐዲስ ሐርብ እግለ ቀደም ሰብዕ ሰነት ለጀረ ወልሳዕ መስኩበት ለኢረክበ ሓለት አምን ናይለ ደውለት እትጃህ ብዕድ እጽቡጡ ክምሰል ሀለ ልትሐበር። ሰነት 2013 እት ጅምሁርየት ምግባይ አፍሪቅያ ለጀረ ናይ ዲን ወቀቢለት ለጸብጣ ነዓር አርወሐት አላፍ አንፋር ክምሰል በዳው ወሚልዮናት ክምሰል ትሸዕተረው ተቃሪር ለአፍህሞ። ስሉሓም መትቃወሞት ጀሃት እግላ እብ መዓድን ታጅር ላቱ ድዋራት እት ሐን መራቀበቶም ዋድያሙ ሰበት ህለው፣ ሸዐብ መትነፋዕ አርዛቁ እግል ልግባእ ክምሰል ኢቀድረ ልትሸረሕ። ከሐይሳም መታብለትና እግል ለሰዓት ላለዳለ አኽባር ትለታም ሀላ።